रिंकू जय जगन्नाथ। राधे राधे सांग मैंने मुझे प्रिय उदित नारायण आपण को एक नुआ ब्लॉग को स्वागत करुच्ची। आशा करुच्ची आपण मैंने सब भलरे थे। आसतु बुली जा बालियापल्ले थी डबरासी बीच को चलतु।
पहुँचलु डगरा सी बीच रे। चलतु सी बीच पाख को जा चलो। लखे सपनारा पति लिभिवा चलिबा सागर मंथनर अमृत झरिबा तुई मन कोटि हबा। देखु सांग मैंने एबे सांगे सांग को भले भाई मैंने समुद्र भितर माछ धरिक आइछन्ति देखु। सांग मैंने कौ भाया डगरा सी बीच रे नालिया कंकड़ा गुड़ा बुलून देख माड़ माड़ ये सब बुलूं पाखक गला मैंने गातर पशि जाऊँ देखु। आपण मैंने जदि ये नालिया कंकड़ा देखी कमेंट जनइबे। देखो तो सांग मैंने मुझे बहुत सारा रील्स रे भी देखी कि समुद्र कूल पाखे राम नाम लिखिले समुद्र ढेउ ताकू मैंने अतिक्रम कर पारे ना। आम भी देखिए लिखिलु अतिक्रम कला कि ना। अरे कूल ठार तो दूरे देले कौन अतिक्रम कर कूल पाख जा लिखिकी देख जदि अतिक्रम न कला ताले कहे एटा कली जुगरे कौन क्या भा केते जनकर भक्ति थी ना भक्ति ना भक्ति जदि लिखा हुए तो न लिभि पारे।
ବୋଟ୍ରୁ ଓହ୍ଲାଇଲା ପରେ ମାଛ ଗୁଡ଼ା କେଉଁ ଭଳିଆ ଅଲଗା କରିକି ତାକୁ ଏଠି ନିଲାମ ଡକାଯାଉଛି। ଏଠି ଆପଣ କିଲେ 2 କିଲୋ ସେଭଳିଆ ନେଇପାରିବେନି, ଭାଗରେ ଯେତେ କିଲୋ ଥିବ ସେତିକି ଆପଣଙ୍କୁ ନେବା ପାଇଁ ପଡ଼ିବ। ସେମାନେ ଯେଉଁ ଦର ଗୋଟେ ଫିକ୍ସ କରିଥିବେ ସେ ଦର ଉପରକୁ ଆପଣ ନିଲାମ ରଖିବେ। ଦେଖନ୍ତୁ ସାଙ୍ଗମାନେ ଏଇଭଳିଆ ଭୁଲ କେତେ ଜଣ କରୁଛନ୍ତି ମୋତେ ଟିକେ କମେଣ୍ଟ କରିକି ଜଣେଇବେ। ବିଚ୍ ପାଖକୁ ଗାଡ଼ି ନେଇ ଆସିକି ମୁଁ ଯେଉଁ ଭୁଲ କରିଛି ଜୀବନରେ ଆଉ ସେ ଭୁଲ କରିବିନି। ଏ ବାଲି ଯେଉଁ ଭଳିଆ ଗଦା ହେଇଛି ଗାଡ଼ି ପୁରା ପୁତି ଯାଉଛି, ତାକୁ ପେଲି ନେଇକି ଯିବା ପାଇଁ ପଡ଼ୁଛି। ଗାଡ଼ି ଆଗକୁ ହିଁ ଯାଉନି। ବରଂ ବିଚ୍ ଆଗରୁ ଏଥର ଗାଡ଼ି ରଖିଦେଇ ଆସିବି, ବରଂ ଚାଲି ବି ଆସିବି, କିନ୍ତୁ ଗାଡ଼ି ଆଉ ଭିତରକୁ ଆସିବିନି କି ଏଭଳିଆ କଷ୍ଟ କରିବିନି କି ନାମ ବି ନେବିନି। ସାଙ୍ଗମାନେ ଏ ସାଇଡ଼ରେ ଯେ ପିଲାର ଷ୍ଟାଚ୍ୟୁଟା ଦେଖୁଛନ୍ତି, ସେ ପିଲାଟି ବିଚ୍ ପାଖରେ ନିଖୋଜ ହେଇଯାଇଥିଲା କି ମରିଯାଇଥିଲା, ଯାହା ବି ହଉ ସେଇଥିପାଇଁ ସେ ପିଲାର ଷ୍ଟାଚ୍ୟୁଟା ସେଇ ଜାଗାରେ ହେଇଛି। ସାଙ୍ଗମାନେ ଡିସେମ୍ବର 25 ପାଖରୁ ଜାନୁଆରୀ ଲାଷ୍ଟ ପର୍ଯ୍ୟନ୍ତ ଏ ଜାଗାରେ ପ୍ରବଳରୁ ପ୍ରବଳ ଭିଡ଼ ହୁଏ। କାହିଁକି ନା ଏ ପ୍ଲେସ୍ଟା ପୁରା ସାଇଲେଣ୍ଟ ପ୍ଲେସ୍। ସାଇଲେଣ୍ଟ ସି ବିଚ୍ ପାଖରେ ଫିଷ୍ଟ କରିବାର ମଜା ଟିକେ ଅଲଗା। ଦେଖନ୍ତୁ କେଉଁ ଭଳିଆ ଷ୍ଟଲ୍ ସବୁ ପଡ଼ିଗଲାଣି। ଆପଣ ଯଦି ଫିଷ୍ଟ କରିବା ପାଇଁ କିଛି ନ ନେଇକି ବି ଆସୁଛନ୍ତି ଏଠି ସବୁ କିଛି ପାଇଯିବେ, କୌଣସି ଅସୁବିଧା ନାହିଁ। ରହିଲି, ଦେଖା ହେବା ଆଉ ଗୋଟେ।